ܡܫܝܚܐ. ܒܫܩܠܚ ܡܢ ܕܐܢܐ ܥܒܘܕ̈ܐ ܕܝܠܗ ܡܐܟ ܫܒܝܠܐ ܕܦܠܚ ܒܪܢܫܐ ܓܘ ܫܗܪܬܐ ܕܫܘܬܚܐ ܕܐܪܥܐ، ܒܫܩܠܚ ܩܕܡܝܐ ܩܛܥܬܐ ܕܥܘܐ. ܒܪܢܫܐ ܩܛܥ ܐܝܠܢ̈ܐ ܕܥܝܐ ܘܓܒܢ̈ܐ ܣܓܝܐ ܡܢ ܥܠܡܐ. ܘܪܒܐ ܓܗ̈ܐ ܐܝ ܩܛܥܬܐ ܗܘܝܐ ܒܐܘܪ̈ܚܬܐ ܠܐ ܡܛܟܣ̈ܐ، ܠܐ ܚܝܪܬܐ ܡܐ ܕܦܪܛ ܡܢܗ، ܒܠܟܐ ܩܕ ܠܐ ܙܪܒ ܫܘܦܗ. ܡܢ ܗܕܟ ܦܝܫܝ ܥܪܝܣܐ ܦܢܝ̈ܬܐ ܓܪ̈ܝܕܐ، ܡܥܒܕܢܘ̈ܬܐ ܕܗܘܐ ܘܥܒܘܕ̈ܐ ܕܓܠܝܘܬܐ ܕܓܪܦܝ ܠܥܦܪܐ ܡܓܠܝ ܫܘܥܐ. ܡܢ ܗܕܟ ܐܢ ܦܢܝ̈ܬܐ ܕܩܛܥܝ ܡܢ ܐܝܠܢ̈ܐ، ܟܐ ܦܝܫܝ ܥܪܝܣܐ ܠܡܥܒܕܢܘ̈ܬܐ ܕܡܘܙܓܐ. ܠܐ ܟܠܐ ܫܘܠܐ ܠܘܬ ܕܐܗܐ ܣܚܐ ܒܠܚܘܕ، ܐܠܐ ܡܒܪܐ ܨܠܝܬܐ ܕܡܝ̈ܐ ܕܡܛܪܐ ܘܫܚܠܦ ܒܣܘܪܗܒܐ. ܐܝܡܢ ܦܝܫܝ ܩܛܝܥܐ ܐܝܠܢ̈ܐ ܡܢ ܕܐܢܝ ܦܢܝ̈ܬܐ ܘܗܘܐ ܣܦܝܩܐ، ܦܡܒܪܐ ܠܐܟܐ ܐܝܓܗ ܕܐܬܝ ܡܛܪܐ ܚܝܠܢܐ ܟܐ ܨܠܝ، ܦܝܫܝ ܫܚܠܦ ܒܣܘܪܗܒܐ ܡܙܝܕ ܡܢ ܐܝܟܠܬܐ ܕܫܘܥܐ. ܕܝܠܗ ܡܣܒܒ ܕܓܪܦ ܠܗ ܥܦܪܐ ܒܬܪ ܡܐ ܕܙܠ ܠܗ ܐܝܠܢ̈ܐ ܘܝܥܝܬܐ، ܘܒܬ ܡܓܠܝ ܫܘܥܐ. ܦܐ ܐܢܐ ܫܘܥܐ ܒܬ، ܘܥܦܪܐ ܒܬ ܦܝܫܝ ܓܠܝܐ، ܘܗܕܟ ܒܬ ܐܬܝ ܡܛܪܐ ܚܝܠܢܐ ܐܠܝܗܝ ܒܬ ܐܟܠܝ ܡܢ ܕܐܢܐ ܫܘܥܐ، ܘܥܦܪܐ ܒܬ ܓܪܕܝ ܠܗ. ܘܒܨܘܪܘܬܐ ܕܥܒܪܬܐ ܕܡܝܐ، ܠܐ ܒܣ ܓܪܕܬܐ ܕܐܟܠܬܐ ܕܫܘܥܐ ܐܠܐ ܗܡ ܦܝܫܐ ܒܨܘܪܘܬܐ ܕܥܒܪܬܐ ܕܡܝܐ ܠܓܘ ܐܪܥܐ، ܣܒܒ ܗܘܠܗ ܒܨܠܝܐ ܒܣܘܪܗܒܐ ܡܝܐ. ܦܠܐ ܗܘܐ مجال ܓܘܪܐ ܕܨܠܝ، ܘܠܝܬ ܥܕܢܐ ܕܨܠܝ ܐܘ ܕܥܒܪܝ ܡܝܐ ܓܘ ܐܪܥܐ. ܡܗܝܪ ܐܗܐ ܟܠܗ ܥܠ ܓܕܫܬܐ ܕܫܒܥܐ ܥܠܝܐ ܦܓܥܢܝܐ ܟܘܪܘܠܐ ܘܢܗܪܐ. ܗܕܟ ܡܢ ܗܕܟ ܟܐ ܒܪܝ ܐܢܝ ܫܒܥܐ فيضانات ܚܝܠܢ̈ܐ ܘܦܓܥܢܝܐ ܟܘܪܘܠܐ ܕܢܗܪܐ. ܦܝܫ ܠܗ ܥܪܝܣܐ ܪܒܐ ܦܢܝ̈ܬܐ، ܣܘܓܐ ܦܢܝ̈ܬܐ ܛܘܪ̈ܝܐ ܕܥܝܪܩ ܠܐܗܐ ܡܢܕܝ ܒܝܬܐ ܕܒܬܪ ܡܐ ܕܩܛܥ ܠܗ ܐܝܠܢ̈ܐ. ܟܕ ܡܘܓܪܫ ܠܗ ܒܪܢܫܐ ܡܢ ܕܪܐ ܥܬܝܩܐ ܒܩܛܥܬܐ ܕܥܘܐ، ܣܦܩ ܠܗ ܡܫܘܚܝ̈ܬܐ ܪܘܝܚܐ، مساحات ܓܘܪ̈ܐ ܣܦܩ ܠܗ ܡܢ ܐܝܠܢ̈ܐ. ܥܪܣ ܠܗ ܥܦܪܐ ܝܠܗ ܓܪܒܬܐ ܘܡܘܒܝܢ ܠܗ ܐܟܐ ܫܘܥܐ ܡܢ ܬܚܘܬܐ ܕܥܦܪܐ، ܒܬܪ ܡܐ ܕܒܪܐ ܠܗ ܓܪܒܬܐ ܓܘܗ. ܦܠܛ ܠܗ ܡܢ ܕܐܗܐ ܫܡܗ ܠܗ ܫܒܥܐ ܕܩܠܬ، ܚܕܟܡܐ ܥܕܢܬܐ، ܫܢ̈ܐ ܕܩܠܬ ܟܐ ܒܪܐ ܓܘܗ ܫܦܝܥܘܬܐ ܦܓܥܢܝܬܐ. ܘܪܝܡܬܐ ܕܡܫܘܚܝ̈ܬܐ ܠܬܚܘܡܐ ܩܢܛܝܐ، ܝܥܢܝ ܡܠܢܣܝܬ ܕܝܗ، ܡܫܘܚܝ̈ܬܐ ܕܝܗ ܣܩ ܠܗ ܚܕܟܡܐ ܫܢ̈ܐ ܦܝܕ ܠܗ ܠܓܫܪܐ ܕܝܠܗ ܒܢܝܐ ܠܪܫܗ. ܥܡ ܙܝܕܬܐ ܕܡܠܘܐܐ ܛܥܢ ܠܗܝ ܕܩܠܬ ܓܘ ܡܓܪܝܐ ܠܘܬ ܟܠ ܫܒܥܐ، ܟܠ ܫܒܥܐ ܕܝܗ ܐܕܝ ܒܪܐ ܓܘ ܢܗܪܐ ܕܩܠܬ ܟܐ ܛܥܢ ܡܠܘܐܐ ܓܘ ܡܓܪܝܐ ܕܝܗ. ܘܗܕܟ ܟܐ ܙܝܕܐ ܕܪܓܠܬܝܗܝ ܓܘ ܐܘܩܝܢܘܣ̈ܐ ܘܩܘܝܬ̈ܐ، ܦܝܫܬܐ ܢܝܚܐ ܢܝܚܐ ܐܢܐ ܩܘܝܬ̈ܐ ܘܐܘܩܝܢܘܣ̈ܐ ܡܫܘܪܐ ܠܗ ܒܡܠܝܐ ܫܢܬܐ ܒܬܪ ܫܢܬܐ. ܒܐܘܪܚܐ ܕܐܢܐ ܡܠܘܐܐ ܕܛܥܢ ܠܗ ܢܗܪܐ، ܡܢ ܢܗܪܐ ܕܩܠܬ. ܐܝܬܢ ܥܡܘܠܐ ܐܚܪܢܐ ܕܥܒܕ ܒܪܢܫܐ ܝܠܗ ܡܫܩܝܬܐ. ܒܪܢܫܐ ܡܛܠ ܡܦܪܝܬܐ ܕܡܝܐ ܠܚܩܠܐ ܘܢܛܪܬܐ ܡܢ ܫܒܥܐ ܡܚܪ̈ܘܢܐ، ܩܐܡ ܫܘܚܠܠܐ ܡܚܪܝܐ ܪܘܪܒܐ. ܝܥܢܝ ܟܐ ܥܒܕ إنجازات هندسية ܡܢ ܦܬܚܬܐ ܕܫܩܝܬ̈ܐ، ܒܢܝܬܐ ܕܣܟܪ̈ܐ ܘܐܚܪ̈ܢܐ. ܘܐܢܐ ܫܘܚܠܦ̈ܐ، ܐܘ ܐܢܐ ܦܘܠܚܢ̈ܐ ܕܩܐܡ ܒܪܢܫܐ ܓܘܗ، ܗܘܐ ܠܗ ܫܘܚܠܦ̈ܐ ܪܘܝܚܐ ܒܫܘܬܚܐ ܕܩܠܦ ܐܪܥܐ. ܡܨܚ ܪܡܙܐ ܒܐܗܐ، ܓܓܠܐ ܡܥܒܕܢܬܐ ܦܘܠܚܢܐ ܥܬܝܩܐ ܕܡܫܩܝܬܐ، ܡܫܩܝܬܐ ܒܫܚܠܦܬܐ ܕܝܕܥܐ ܕܫܘܬܚܐ ܕܐܪܥܐ ܓܘ ܕܫܬܐ ܕܥܝܪܩ ܒܬܝܡܢܝܬܐ. ܕܩܡ ܒܪܢܫܐ ܒܥܒܕܐ ܕܐܟ ܐܡܪܢ ܦܬܚܐ ܫܩܝܬ̈ܐ ܘܕܒܩܐ ܣܟܪ̈ܐ، ܩܐ ܡܫܬܝܬܐ ܕܐܪܥܬܐ ܕܝܗ ܠܐܟܐ. ܘܗܕܟ ܒܪܐ ܠܗ ܚܕܟܡܐ ܝܕܥܐ ܠܐܟܐ، ܚܕܟܡܐ ܢܝܫܢ̈ܐ ܡܚܪ ܬܠ̈ܐ ܘܪܡܝܬ̈ܐ ܘܟܘܦܬ̈ܐ ܓܘ ܕܐܢܐ ܦܢܝ̈ܬܐ ܦܠܚ ܠܗ ܒܪܢܫܐ ܓܘܗ. ܡܬܥܒܕܝ ܣܟܪ̈ܐ ܘܩܘܝܬ̈ܐ ܕܒܢܐ ܒܪܢܫܐ ܒܟܝܢܘܬܐ ܕܢܗܪ̈ܐ. ܐܟܐ ܐܢܐ ܣܟܪ̈ܐ ܘܩܘܝܬ̈ܐ ܕܦܪܚ ܠܗ ܒܪܢܫܐ، ܐܢ ܕܝܠܗ ܣܟܪ̈ܐ، ܐܢ ܕܝܠܗ ܓܘܠ̈ܐ، ܕܒܥܐ ܠܗ ܒܪܢܫܐ ܕܣܡܪ ܓܘܗ ܡܝܐ، ܡܢ ܟܪ ܫܒܥܐ ܘܫܚܠܦܬܐ ܕܡܓܪܝܐ ܘܛܟܣܢܘܬܐ ܕܪܕܝܬܐ ܕܡܝܐ، ܗܕܟ ܥܒܕ ܠܗ، ܡܬܥܒܕܝ ܦܘܠܚܢܐ ܕܢܗܪ̈ܐ ܡܚܫܒܝ ܠܗ ܐܢܝ ܩܐ ܓܘ ܫܚܠܦܬܐ ܕܫܘܬܚܐ ܕܩܠܦܐ ܕܐܪܥܐ. ܟܠ ܡܐ ܕܝܠܗ ܐܣܝܪܐ ܓܘ ܣܥܪܢܘܬܐ ܕܡܫܩܝܬܐ، ܡܢ ܦܬܚܝܬ̈ܐ ܕܫܩܝܬ̈ܐ ܘܣܟܪ̈ܐ ܘܐܚܪ̈ܢܐ، ܗܕܟ ܝܥܒܕ ܫܘܚܠܦܐ ܓܘ ܫܟܠܐ ܐܘ ܓܘ ܫܘܬܚܐ ܕܐܪܥܐ. ܡܢ ܩܕܡܝܬܐ ܐܝܬ ܗܘܐ ܐܘܐ ܡܢܕܝ، ܡܢ ܩܕܡܝܬܐ ܐܝܬ ܗܘܐ ܝܥܒܕܝ ܗܘܘ ܐܢܐ ܫܘܚܠܦ̈ܐ ܓܘܪ̈ܐ ܓܘ ܫܘܬܚܐ ܕܐܪܥܐ. ܡܢܕܝ ܝܠܗ ܒܢܝܐ مشاريع ܬܪܡܝܬܐ ܕܡܫܩܝܬܐ، ܝܥܢܝ ܒܥܕܢܐ ܬܫܥܝܬܢܝܐ. ܐܝܬܢ ܡܢܕܝ ܐܚܪܢܐ ܕܩܐܡ ܒܪܢܫܐ ܓܘܗ ܙܪܥܬܐ. ܙܪܥܬܐ ܗܠܒܬ ܒܥܝܐ ܟܪܘܐ ܕܐܪܥܐ ܘܬܫܘܝܬܐ ܕܝܗ ܡܕܪܘܣܐ ܠܗ، ܘܗܕܟܐ ܫܚܠܦ ܫܘܬܚܐ ܕܐܪܥܐ ܫܘܚܠܦ̈ܐ ܓܠܝ̈ܐ. ܘܙܝܕ ܠܗ ܡܕܥܪܬ ܡܢ ܫܘܬܚܐ ܕܐܪܥܐ ܠܐܢܝ ܫܘܚܠܦ̈ܐ ܒܙܝܕܬܐ ܕܦܪܣܬܐ ܕܙܪܥܬܐ ܘܪܘܚܬܐ ܒܥܕܢܐ ܩܝܡܬܐ. ܟܡܐ ܕܝܠܗ ܒܪܢܫܘܬܐ ܒܙܝܕܐ ܘܗܕܟ ܝܠܗ ܒܣܢܩܐ ܣܝܚܘܝܬܐ ܒܘܫ ܪܒܐ ܠܙܪܥܬܐ، ܘܗܕܟ ܝܠܗ ܒܙܝܕܐ ܫܘܚܠܦܐ ܕܝܠܗ ܒܪܝܐ ܓܘ ܐܪܥܐ. ܒܠܟܐ ܕܠܐ ܟܪܒ ܒܪܢܫܐ ܠܐܪܥܐ ܒܚܟܝܡܘܬܐ، ܡܬܚܝ ܚܛܘܛ̈ܐ ܕܟܪܒܐ ܣܒܒ ܓܢܝܬܐ ܕܐܪܥܐ. ܝܥܢܝ ܒܠܟܐ ܠܐ ܚܦܪ ܕܪܣ، ܚܦܪܬܐ ܕܝܗ ܒܬ ܗܘܝܐ ܡܢ ܓܢܝܬܐ ܕܐܪܥܐ. ܦܐ ܗܕܟ ܒܬ ܡܒܪܝܐ ܩܠܘܠܘܬܐ ܒܓܪܦܬܐ ܕܥܦܪܐ، ܥܦܪܐ ܒܘܫ ܩܠܘܠܐ ܒܬ ܓܪܦ، ܘܡܛܠ ܩܢܛܝܬܐ ܕܓܪܦܬܐ ܕܥܦܪܐ ܡܫܘܪܐ ܝܠܗ ܒܪܢܫܐ ܒܚܪܬܐ، ܝܥܢܝ ܒܙܒܢܐ ܐܚܪܝܐ، ܝܕܥ ܠܗ ܒܪܢܫܐ ܕܐܟܝ ܘܠܐ ܝܠܗ ܬܕ ܡܐ ܐܘܪܚܐ ܟܪܒ ܓܘܗ. ܥܒܕ ܓܗܘܐ ܪܘܝܚܐ ܡܛܠ ܩܠܩܠܬܐ ܕܡܥܒܕܢܘܬܐ ܕܥܒܕܐ ܕܓܪܦܬܐ ܘܣܬܬܐ ܕܥܦܪܐ ܒܫܘܦܗ. ܡܐ ܥܒܕ ܠܗ ܐܟܐ ܒܪܢܫܐ؟ ܒܠܟܐ ܩܡ ܒܚܦܪܐ ܕܚܝܪܝܬܐ ܠܐܟܐ، ܩܡ ܒܝܗܒܐ خنادق ܝܥܢܝ، ܘܐܘ ܒܢܝܬܐ ܕܣܟܪ̈ܐ ܥܠ ܨܠܝܐ، ܐܢ ܕܐܢܝ ܦܢܝܬ̈ܐ ܕܝܠܗ ܒܓܢܝܐ، ܒܐܘܪ̈ܚܬܐ ܦܪ̈ܝܫܐ، ܐܘ ܩܡ ܠܗ ܒܙܪܥܐ ܐܝܠܢ̈ܐ ܓܘܝܗܝ، ܩܕ ܡܒܨܪ ܡܢ ܣܘܪܗܒܐ ܕܨܠܝܬܐ ܕܡܝܐ ܕܡܛܪ̈ܐ ܘܫܚܠܐ، ܘܝܗܒܠ ܪܘܚܐ ܒܘܫ ܪܒܐ ܕܥܦܪܐ، ܬܕ ܡܝܨ ܝܬܝܪ ܡܢ ܡܝܐ ܘܪܘܝ ܐܠܗ ܥܙܒ̈ܐ ܘܐܝܠܢ̈ܐ، ܓܠܠ̈ܐ. ܦܐ ܗܕܟ ܐܢܐ ܡܢܕܝܢ̈ܐ ܕܩܡ ܠܗ ܒܪܢܫܐ ܓܘܝܗܝ، ܡܢ ܒܢܝܬܐ ܕܣܟܪ̈ܐ ܘܚܝܪܝܬܐ ܘܙܪܥܬܐ ܕܐܝܠܢ̈ܐ ܘܝܥܝܬܐ ܩܡ ܠܗ ܢܝܚܐ ܢܝܚܐ ܒܨܪܐ ܡܢ ܣܘܪܗܒܐ ܕܨܠܝܬܐ ܕܐܢܐ ܡܝܐ ܘܥܦܪܐ. ܦܝܫܝ ܙܪܝܥܐ ܐܝܠܢ̈ܐ ܘܚܕܟܡܐ ܝܥܝܬܐ، ܚܕܟܡܐ ܓܗ̈ܐ ܠܢܛܪܬܐ ܕܥܦܪܐ ܡܢ ܓܪܦܬܐ. ܥܦܪܐ ܕܐܝܣܪ ܕܐܟܝ ܐܡܪܢ، ܗܘܝܐ ܓܢܝܬܐ ܥܦܪܐ ܐܝܣܪܐ، ܒܐܘܪܚܐ ܕܡܝܐ ܚܝܠܢܐ، ܫܚܠܝܐ. ܒܣ ܐܢ ܩܡ ܠܗ ܒܪܢܫܐ ܓܘ ܕܐܢܝ ܬܪܡܝܬ̈ܐ، ܐܢܐ مشاريع ܙܥܘܪ̈ܐ، ܗܕܟ ܡܢ ܙܪܥܬܐ ܕܐܝܠܢ̈ܐ ܘܚܕܟܡܐ ܝܥܝܬ̈ܐ ܗܕܟ ܒܬ ܢܛܪ ܥܦܪܐ ܡܢ ܓܪܦܬܐ. ܣܢܩܐ ܙܪܥܬܐ ܥܠ ܠܚܦ̈ܐ ܓܢܝ̈ܐ ܡܛܟܣܘܬܐ ܕܐܢܝ ܠܚܦ̈ܐ ܒܣܟܝܡܐ ܕܡܣܛܒܝܬ̈ܐ ܡܕܪܓܢ، ܝܥܢܝ ܒܢܝ ܓܘܝܗܝ مصاطب متدرجة ܗܘܝ. ܘܗܕܟܐ ܦܝܫܝ ܡܬܘܪܨܐ ܠܚܦ̈ܐ ܕܦܢܝܬܐ ܒܚܕ ܐܣܟܝܡܐ ܕܝܠܢܝܐ ܦܪܝܫܐ ܟܠܢܐܝܬ ܡܢ ܡܕܝ ܘܐܠܗ ܩܕܡ ܡܫܚܡܠܬܐ ܒܙܪܥܬܐ. ܕܐܝܬܢܝ ܓܘ ܦܢܝܬܐ ܕܬܝܡܢ، ܬܝܡܢ ܡܕܢܚܐ ܕܐܣܝܐ، ܟܐ ܒܢܝ ܓܘ ܕܐܢܝ ܕܘܟܢ̈ܐ ܨܠܝܐ ܐܘ ܕܗܘܝ ܟܘܦܐ، ܝܥܢܝ ܨܠܝܬܐ ܕܝܗܝ. ܦܐ ܡܐ ܝܥܒܕ ܒܪܢܫܐ ܠܐܟܐ؟ ܝܥܒܕ ܩܘܝܬ̈ܐ ܘܝܙܪܥ ܓܘܝܗܝ ܪܙܐ. ܦܐ ܗܕܟ ܟܐ ܡܒܨܪ ܡܢ ܨܠܝܬܐ ܕܐܢܐ ܦܢܝܬܐ، ܝܥܢܝ ܕܠܐ ܒܪܐ ܓܘܗ انجراف ܓܘ ܥܦܪܐ. ܙܥܦ ܠܗ ܒܣܢܝܩܘܬܐ ܕܒܪܢܫܐ ܠܡܪܘܚܬܐ ܕܪܘܚܐ ܙܪܥܬܐ ܠܫܚܠܦܬܐ ܕܦܢܝܬܐ ܪܘܝܚܐ ܡܢ ܐܪܥܬܐ ܒܪܘܙܐ. ܕܐܟܝ ܕܐܡܪܢ ܙܝܕܬܐ ܕܒܪܢܫܘܬܐ ܪܒܐ، ܣܢܝܩܘܬܐ ܝܠܗ ܠܙܪܥܬܐ، ܗܕܟ ܡܫܘܚܠܦ ܠܗ ܦܢܝܬܐ ܕܝܗܘܐ ܒܪܘܙܐ ܡܐܟ ܦܢܝܬܐ ܒܪܝܝܐ، ܟܡ ܥܒܕ ܠܗ ܚܩܠܐ ܦܝܛܐ، ܟܡ ܥܒܕ ܠܗ، ܝܥܢܝ ܚܝܨܐ ܕܙܪܥܬܐ، ܡܘܟܠܐ ܠܗ ܒܪܢܫܐ ܒܐܝܐ ܦܘܠܚܢܐ، ܚܘܦܛܐ ܕܫܪܟܐ ܕܥܒܕܐ، ܝܥܢܝ ܕܝܗܘܐ ܣܦܝܩܐ ܡܢ ܝܥܝܬ̈ܐ ܘܐܝܠܢ̈ܐ، ܘܒܣܢܝܘܬܐ ܒܪܝܐ ܗܘܐ ܓܠܦܬܐ ܓܘܝܗܝ، ܘܫܚܠܦܬܐ ܟܘܫܬܐ ܕܐܪܥܐ. ܗܕܟ ܒܪܢܫܐ ܟܡ ܡܟܠܐ ܠܗ ܐܢܐ ܥܒܕܐ ܕܒܪܝܐ ܒܙܪܥܬܐ ܕܐܢܐ ܦܢܝܬܐ ܘܡܡܛܝܬܐ ܕܡܝܐ ܐܠܗ ܠܐܟܐ. ܘܗܕܟ ܡܨܐ ܠܗ ܒܪܢܫܐ ܒܗܝ ܥܕܢܐ ܫܩܠܬܐ ܕܐܪܥܬܐ ܪܘܝܚܐ ܡܢ ܒܪܩܩܐ، ܐܡ ܒܪܩܩܐ ܘܡܪܙܢܐ ܘܓܘܠܐ ܕܝܡܐ ܕܝܠܗ ܠܛܐ، ܟܡ ܫܩܠ ܠܗ ܘܟܡ ܡܒܪܙ ܠܗ، ܘܗܕܟ ܡܘܙܝܕ ܠܗ ܠܐܪܥܬܐ ܝܒܝܫܬܐ ܘܙܪܥ ܠܗ ܓܘܝܗܝ. ܡܢ ܛܘܦܣܐ ܕܐܢܝ ܬܢ ܡܪܘܚܝܬܐ ܕܕܠܬܐ ܕܢܗܪܐ ܕܪܝܢ ܓܘ ܗܘܠܢܕܐ، ܘܡܒܪܙܬܐ ܕܚܕܟܡܐ ܡܣܟܝܚܘܝܬ̈ܐ ܡܢ ܒܪܩܩܐ ܙܝܘܪܙܝ ܒܓܪܒܝܐ ܕܗܘܠܢܕܐ، ܘܫܚܠܦܬܝܗܝ ܠܚܩܠܐ ܡܦܪܝܢܝܬܐ، ܟܡ ܥܒܕ ܠܗ ܡܢ ܒܪܩܩܐ ܘܦܢܝܬܐ ܠܐ ܚܫܝܚ ܠܙܪܥܬܐ، ܟܡ ܥܒܕ ܠܗ ܦܢܝܬܐ ܕܚܩܠܐ ܡܦܪܝܢܐ، ܕܐܟܝ؟ ܒܘܬ ܒܢܝܬܐ ܕܣܟܪ̈ܐ ܪܘܪ̈ܒܐ ܘܡܟܠܝܬܐ ܕܐܢܝ ܐܪ̈ܥܬܐ ܡܢ ܝܡܐ. ܠܐ ܝܠܗ ܣܟܪܐ ܐܠܝܗܝ ܘܠܐ ܫܒܩ ܠܗ ܬܕ ܦܝܫܝ، ܐܠܐ ܬܕ ܥܒܕܝ ܠܗ تابع، ܝܥܢܝ ܡܢ ܝܒܫܐ. ܐܘܪ̈ܚܬܐ ܕܡܡܛܝܬܐ. ܦܬܚܬܐ ܕܐܘܪ̈ܚܬܐ ܪܒܐ ܓܗ̈ܐ ܛܠܒܐ ܒܢܝܬܐ ܕܣܟܪ̈ܐ ܕܪܚܫܝ ܐܠܝܗܝ ܫܒܝܠܐ ܕܡܫܢܝܬܐ، ܐܦ ܣܛܡܬܐ ܕܟܘܦܘܬܐ ܡܥܠܝ ܠܗܝ، ܘܦܬܚܬܐ ܕܡܥܒܪ̈ܐ ܓܘ ܬܠ̈ܐ ܘܒܝܢ ܛܘܪ̈ܢܐ، ܐܘ ܥܒܕܬܐ ܕܚܠܝܠ̈ܐ ܘܩܢܝ̈ܐ، ܘܫܪܟܐ ܡܢ ܡܐ ܕܐܝܬ ܠܗ ܫܘܦܐ ܒܫܚܠܦܬܐ ܕܝܕܥܐ ܫܬܚܐ ܕܩܪܦܐ ܕܐܪܥܐ. ܝܥܢܝ ܟܠ ܐܢܐ ܕܥܒܕ ܠܗ ܒܪܢܫܐ، ܟܠ ܐܢܐ ܬܪܡܝܬܐ ܡܢ ܦܬܚܬܐ ܣܟܪ̈ܐ، ܡܢ ܦܬܚܬܐ ܐܘܪ̈ܚܬܐ ܓܘ ܛܘܪ̈ܢܐ، ܥܒܕܬܐ ܕܚܠܝܠ̈ܐ ܘܩܢܝ̈ܐ، ܐܘ ܣܛܡܬܐ، ܡܠܝܬܐ ܕܟܘܦܘܬܐ، ܘܗܕܟ ܝܥܒܕ ܫܘܚܠܦܐ ܓܘ ܐܣܟܝܡܐ ܕܫܚܠܦܬܐ ܕܐܪܥܐ. ܙܝܕ ܣܢܝܩܘܬܐ ܕܒܪܢܫܐ ܠܡܪܘܚܬܐ ܕܫܒܟ̈ܐ ܕܡܡܛܝܬܐ ܒܪܙܝܐ ܘܡܝܝܐ. ܝܥܢܝ ܠܐ ܒܣ ܦܬܚ ܠܗ ܐܘܪ̈ܚܬܐ ܡܡܛܝܬܐ ܓܘ ܒܪܙܝܐ، ܐܠܐ ܗܡ ܓܘ ܡܝܐ، ܕܝܕܥܚ ܐܢ ܐܘܪ̈ܚܬܐ ܡܡܛܝܬܐ ܦܪܝܥܐ ܝܠܗ، ܐܢ ܕܝܠܗ ܡܝܝܐ، ܐܢ ܕܝܠܗ ܓܘ ܝܒܫܐ، ܘܐܢ ܕܝܠܗ ܓܘ ܐܪ. ܘܡܡܛܝܬܐ ܦܢܝܬܐ ܚܕܬܐ ܘܙܝܕ ܠܗ ܫܘܦܐ ܕܒܪܢܫܐ ܒܐܗܐ ܓܓܠܐ، ܚܫܘܠܗ ܓܒܢ̈ܐ ܡܫܚܠܦ̈ܐ، ܚܘܫܠܗ ܓܒܢ̈ܐ ܡܫܚܠܦ̈ܐ ܡܢ ܥܠܡܐ. ܝܥܢܝ ܟܡܐ ܕܝܠܗ ܒܙܝܕܐ ܒܪܢܫܘܬܐ ܠܣܢܝܩܐ ܐܘܪ̈ܚܬܐ ܡܛܝܬ̈ܐ ܘܫܒܝܠ̈ܐ ܚܕܬ̈ܐ. ܡܢ ܗܕܟ ܟܐ ܦܠܚ ܟܘܫܘܬܚܐ ܕܐܪܥܐ ܪܒܐ. ܐܝܬܢ ܥܒܘܕܐ ܐܚܪܢܐ ܕܩܐܡ ܒܪܢܫܐ ܓܘܗ ܟܘܫܚܬܐ ܫܘܬܚܐ ܕܐܪܥܐ ܝܠܗ ܚܦܪܝܘܬܐ. ܒܚܙܝܐ ܝܘܚ ܡܠܝܙ ܒܪܢܫܐ ܚܕܟܡܐ ܓܗ̈ܐ ܠܡܡܛܝܬܐ ܥܠ ܘܪ̈ܝܕܐ ܕܚܦܪܐ ܐܝܟ ܦܚܡܐ ܟܐܦܝܐ ܩܐ ܛܘܦܣܐ ܠܚܦܪܬܐ ܕܚܠܝܠܐ ܥܡܘܩܐ ܓܘ ܐܪܥܐ. ܩܕ ܡܛܐ ܒܪܢܫܐ ܠܐܢܐ ܘܪ̈ܝܕܐ ܕܚܦܪܐ، عروق ܕܚܦܪܐ، ܐܘ ܚܦܪܐ ܕܐܝܬ ܓܘ ܥܘܒܐ ܕܐܪܥܐ، ܝܥܒܕ ܒܪܢܫܐ ܝܚܦܪ ܦܢܝܬ̈ܐ، ܝܥܒܕ ܚܠܝܠܐ، ܝܥܒܕ أنفاق، ܩܐ ܕܡܛܐ ܠܐܢܐ ܦܢܝܬ̈ܐ ܕܓܘܗ ܚܦܪܐ. ܦܠܛܐ ܕܟܡܐ ܝܘܬܪ ܥܒܪܐ ܡܢ ܥܦܪܐ، ܝܚܦܪ، ܝܡܦܠܛ ܥܦܪܐ، ܐܝܟܐ ܡܬܘܠܗ، ܫܒܩ ܠܗ ܩܘܪܒܐ ܕܐܢܐ ܚܦܪ̈ܐ، ܚܦܪ̈ܝܬܐ. ܘܒܕܫܬܝ ܠܓܒܐ ܕܒܝܬ ܢܦܩܐ ܒܣܟܝܡܐ ܬܠܗ، ܝܙܝܕܝ ܐܢܐ ܥܦܪܐ، ܟܠ ܓܗܐ ܡܦܠܛ ܥܦܪܐ ܡܢ ܕܐܢܐ ܦܢܝܬ̈ܐ، ܘܝܪܓܠ ܠܗ ܩܘܪܒܐ ܡܢ ܕܐܢܐ، ܝܥܢܝ ܡܢ ܕܐܢܐ مناجم، ܡܢ ܕܐܢܐ ܚܦܪ̈ܐ. ܘܗܕܟ ܒܬ ܦܝܫܝ ܡܚ ܣܟܝܡܐ ܬܠܗ، ܙܝܕܐ ܪܡܘܬܝܗܝ ܒܐܡܝܢܘܬܐ، ܙܘܥܐ ܟܡܐ ܕܗܘܐ ܚܦܪܐ، ܗܕܟ ܒܬ ܙܝܕܝ ܐܢܐ ܬܠܗ ܕܥܦܪܐ. ܘܟܡܐ ܕܙܝܕܝ ܚܦܪܐ ܘܚܦܪܝܘܬܐ، ܗܕܟ ܒܬ ܙܝܕܝ ܐܢܐ ܣܟܝܡܐ ܬܠܗ. ܝܥܢܝ ܥܦܪܐ ܡܦܠܘܛܐ ܠܗ ܡܢ ܕܘܟܐ، ܒܕܪܐ ܠܗ ܠܕܘܟܐ ܐܚܪܬܐ. ܘܠܐܗܐ ܫܡܝ ܦܢܝܬ̈ܐ ܕܚܦܪܝܘܬܐ ܕܦܚܡܐ ܟܐܦܝܐ، ܝܥܢܝ ܗܘܐ ܠܐܟܐ عمليات ܕحفر وتعدين ܐܟܐ ܗܘܐ ܠܗ ܒܙܝܕܐ. فمن ܗܕܟ ܦܠܛ ܡܢܗ ܡܪ ܠܐܟܐ ܦܚܡܐ ܟܐܦܝܐ ܒܨܘܪܬܐ ܕܝܠܢܝܬܐ ܒܦܪܣܬܐ ܕܬܠܗ، ܐܟܐ ܘܬܡܐ ܠܓܒܐ ܕܒܝܬ ܢܦܩܐ. ܘܡܢܕܝ ܐܚܪܢܐ، ܠܐ ܒܣ ܟܐ ܚܦܪܬ ܟܐ، ܝܥܢܝ ܟܐ ܦܠܛܬ ܚܦܪ̈ܐ ܡܐܟܐ، ܐܠܐ ܒܠܟܐ ܟܕܬܐ ܚܦܪ̈ܐ ܗܘܝ ܩܘܪܒܐ ܡܢ ܫܘܬܚܐ ܕܐܪܥܐ، ܚܦܪ̈ܐ ܘܚܦܪ̈ܝܬܐ ܕܝܚܦܪ ܒܪܢܫܐ ܕܡܛܐ ܠܚܦܪ̈ܐ، ܒܠܟܐ ܕܗܘܝ ܐܢܐ ܚܦܪ̈ܐ ܩܘܪܒܐ ܡܢ ܫܘܬܚܐ ܕܐܪܥܐ. ܘܩܢܐ ܠܗ ܒܪܢܫܐ ܒܨܘܪܬܐ ܚܕ ܪܫܝܬܐ، ܝܥܢܝ مباشر ܒܣܢܝܬܐ ܒܩܢܐ ܠܗ. ܦܠܛ ܡܢ ܕܐܟ، ܡܢ ܕܐܢܐ ܚܦܪ̈ܐ ܕܚܦܪ ܒܪܢܫܐ، ܦܠܛܝ ܡܢܗ ܚܦܪ̈ܝܬܐ ܘܨܠܦܐ ܪܘܝܚܐ ܒܫܘܬܚܐ ܕܐܪܥܐ. ܥܒܪܐ ܓܘܗ حفر، أخاديد، ܓܘ ܫܘܬܚܐ ܕܐܪܥܐ، ܒܬܪ ܗܠܒܬ ܒܬܪ ܡܐ ܥܒܪܬܐ ܕܚܕ ܙܒܢܐ ܡܬܚܒܐ ܐܠܝܗܝ. ܦܠܛܝ ܐܢܐ ܚܦܪ̈ܝܬܐ ܓܘ ܦܢܝܬ̈ܐ ܦܝܫܝ ܫܩܝܠܐ ܡܢܝܗܝ ܫܘܥܐ ܠܦܘܠܚܢܐ ܕܒܢܝܬܐ. ܠܐ ܒܣ ܕܐܟܝ ܐܡܪܚ ܚܢܟܝ، ܠܐ ܒܣ ܚܘܦܛܐ ܕܒܪܢܫܐ ܝܠܗ ܩܡ ܦܠܛܬܐ ܕܚܦܪ̈ܐ، ܐܠܐ ܐܝܬ ܚܘܦܛܐ ܐܚܪܢܐ ܕܩܐܡ ܓܘܝܗܝ. ܡܐܟ ܩܐܡ ܦܠܛܐ ܕܫܘܥܐ ܠܦܘܠܚܢܐ ܕܒܢܝܬܐ، ܐܘ ܨܢܥܬܐ ܕܫܡܢܬܐ ܘܫܪܟܐ ܠܦܘܠܚܢ̈ܐ. ܡܦܠܛ ܫܡܢܬܐ ܕܝܠܗ ܡܢ ܫܘܥܐ ܡܫܘܚܠܦܐ، ܘܐܘ ܦܠܛ ܫܘܥܐ ܠܩܐ ܒܢܝܢܐ ܕܝܗ، ܕܒܬ̈ܐ ܘܫܘܬܐܣ̈ܐ ܕܝܗ. فمن ܗܕܟ ܒܬ ܒܥܒܕ ܡܥܒܕܢܘܬܐ ܐܘ ܫܘܚܠܦܐ ܓܘ ܫܘܬܚܐ ܕܐܪܥܐ. ܐܝ ܒܪܢܫܐ، ܚܝܘܬ̈ܐ ܐܚܪ̈ܢܐ ܝܩܝܡܝ ܓܘ ܡܥܒܕܝ ܘܥܒܕܝ ܫܘܚܠܦܐ ܓܘ ܫܘܬܚܐ ܕܐܪܥܐ، ܩܪܒܐ ܕܐܪܥܝܐ، ܡܫܚܠܦܝ ܠܝܕܥܐ ܒܐܡܝܢܘܬܐ. ܠܐ ܝܠܗ ܣܢܐ ܡܕܟܪܚ ܚܕ ܚܕ ܚܝܘܐ ܡܥܒܕܢܘܬܐ ܥܠ ܫܘܬܚܐ ܕܐܪܥܐ. ܒܚܕܟܡܐ ܒܬ ܡܚܟܚ ܠܚܕܟܡܐ ܚܝܘܬ̈ܐ، ܡܢܝܗܝ ܟܠܒܐ ܕܡܝܐ. ܟܠܒܐ ܕܡܝܐ ܩܐ ܛܘܦܣܐ ܩܐܡ ܒܒܢܝܬܐ ܕܣܟܪ̈ܐ ܓܘ ܚܕܟܡܐ ܡܓܪ̈ܝܐ. كلب الماء ܝܩܐܡ ܒܒܢܝܬܐ ܕܣܟܪ̈ܐ ܓܘ ܚܕܟܡܐ ܡܓܪ̈ܝܐ، ܥܒܕܐ ܡܐܟ ܕܘܟܢ̈ܐ ܕܫܟܢܬܐ ܕܝܗ. ܒܠܟܐ ܡܬܚܝ ܚܕܟܡܐ ܡܢܝܗܝ ܥܣܪ̈ܝܐ ܕܡܬܪ̈ܐ، ܘܡܛܝܐ ܪܡܘܬܝܗܝ ܠܐܟ 3 ܡܬܪ̈ܐ. ܘܐܢܐ ܣܟܪ̈ܐ ܚܒܫܝ ܠܡܝܐ، ܝܥܢܝ ܨܡܕܝ ܠܗ ܬܡܐ ܐܢܐ ܡܝܐ ܕܚܕܟܡܐ ܢܗܪ̈ܐ ܘܦܝܫܝ ܬܪܝܨܐ ܩܘܝܬ̈ܐ، ܦܝܫܝ ܬܡܐ ܡܐܟ مستنقعات. مستنقعات ܬܡܐ، ܒܣܒܒ ܐܘܪܚܐ ܕܡܗܐ ܟܡ ܟܝܡ ܠܗܝ ܐܘ ܟܡ ܕܒܪ ܠܗܝ ܐܢܐ ܡܓܪ̈ܝܐ ܒܐܘܪܚܐ ܕܒܢܝܬܐ ܕܣܟܪ̈ܐ، ܐܘ ܟܠܒܐ ܕܡܝܐ ܩܐܡ ܓܘ ܕܐܘܐ ܦܘܠܚܢܐ. ܐܝܬܢܝ ܚܝܘܐ ܐܚܪܢܐ، ܫܟܘܢ̈ܐ. ܫܟܘܢ̈ܐ ܒܢܝ ܠܫܥܡܪ̈ܝܬܝܗܝ، ܝܥܢܝ ܒܬ̈ܐ ܕܝܗܝ، ܫܥܡܪ̈ܝܬܝܗܝ ܒܣܟܝܡܐ ܬܡܝܗܐ ܡܛܐ ܪܡܘܬܝܗܝ ܚܕܟܡܐ ܓܗ̈ܐ ܡܐܟ 8 ܡܬܪ̈ܐ. ܐܬܘ ܒܚܙܝܐ ܐܢܐ ܝܠܗ ܡܫܥܡܪ̈ܝܬܐ ܒܬ̈ܐ ܕܫܟܘܢ̈ܐ. ܘܦܪܣܝ ܓܘ ܡܫܘܚܝܬ̈ܐ، مساحات، ܫܩܠܝ ܠܝܬܝܪ ܡܢ ܟܝܠܘܡܬܪܐ ܝܪܝܟܘܬܢܐܝܬ. ܐܝܟ ܕܝܠܗ ܐܝܟܢܝܘܬܐ ܒܚܕܟܡܐ ܓܒܢ̈ܐ ܕܓܪܒܝܐ ܕܐܘܣܬܪܠܝܐ ܘܐܦܪܝܩܝܐ ܕܫܘܝܘܬܐ. ܐܟܐ ܝܥܢܝ ܚܕ ܫܬܝܚܘܝܬ̈ܐ ܓܘܪ̈ܐ ܫܩܠܝ ܪܒܐ. ܒܣܒܒ ܕܝܒܢܝ ܐܢܝ ܒܬ̈ܐ ܕܝܗܝ ܗܕܟܐ ܒܣܟܝܡܐ ܕܢܘܪܢܝܐ، ܝܥܢܝ ܫܟܠ ܡܐܟ ܫܟܠ مخاريط. ܐܕܫ̈ܐ ܐܚܪ̈ܢܐ ܕܚܝܘܬܐ. ܚܦܪܝ ܚܕܟܡܐ ܐܕܫ̈ܐ ܡܢ ܚܝܘܬܐ ܕܒܪܝܐ. ܟܐ ܚܦܪܝ ܠܡܛܫܝܬܐ، ܠܡܛܫܝܝ، ܝܥܢܝ ܟܐ ܗܘܝ ܕܘܟܢ̈ܐ، ܕܘܟܢ̈ܐ ܛܫܘܝܐ ܛܠܝ، ܘܝܥܒܕܝ ܠܗ ܗܡ ܚܠܝܠܐ، أنفاق ܓܘ ܐܦܪܐ، ܘܗܕܟܐ ܬܥܒܕܝ ܒܫܬܚܐ ܕܩܠܒܐ ܕܐܪܥܐ. ܠܐ ܡܢܫܚ ܬܘܠܝܬܐ، ܗܡ ܬܘܠܝܬܐ ܕܐܪܥܐ ܘܚܝܘܬܐ ܙܥܘܪ̈ܐ ܕܝܠܗ ܡܐܟ ܒܟܬܝܪܝܐ ܗܡ ܐܢܝ، ܩܝܡܝ ܓܘ ܦܬܦܬܐ ܕܥܦܪܐ ܘܚܦܪܬܐ، ܝܥܢܝ ܗܘܝ ܒܚܦܪܐ ܓܘܝܐ ܕܥܦܪܐ، ܡܫܚܠܦܝ ܟܝܢܘܬܐ ܕܝܗ، ܡܬܪܨܝ ܐܕܫ̈ܐ ܕܥܦܪܐ ܪܟܝܟ̈ܐ ܘܟܗܝܢ̈ܐ. ܐܢܐ ܝܠܗ ܡܢ ܐܕܫ̈ܐ ܕܩܝܩ̈ܐ ܕܪܚܫܐ ܓܘ ܐܪܥܐ ܕܝܥܒܕܝ ܫܘܚܠܦܐ، ܕܟܕ ܚܦܪܝ ܘܡܩܠܒܝ ܥܦܪܐ، ܫܬܚܐ ܕܐܪܥܐ. ܗܠ ܐܟܐ ܒܬ ܐܬܚ ܠܚܘܬܡܐ ܕܦܣܘܩܐ ܥܣܝܪܝܐ. ܒܬ ܐܙܠܚ ܠܦܣܘܩܐ ܚܪܫܐ، ܕܦܣܘܩܐ ܕ11 ܕܝܠܗ ܒܘܬ ܥܦܪܐ. ܥܦܪܐ ܡܐ ܝܠܗ؟ ܡܝܕܥ. ܝܠܗ طبقة رقيقة ܡܦܘܬܦܬܐ ܕܡܟܣܐ ܠܣܘܓܐ ܕܫܬܚܐ ܕܒܪܙܐ. ܣܘܓܐ ܕܫܬܚܐ ܕܝܒܫܐ ܘܒܪܙܐ ܡܟܣܝ ܠܗ ܥܦܪܐ. ܘܡܬܚܝ ܓܘܗ ܓܘ ܕܐܗܐ ܥܦܪܐ ܫܪܫܐ ܙܝܥܝܬܐ ܫܩܠܐ ܡܠܘܐܐ ܬܘܪܣܝܐ ܡܢܗ. ܐܝܒܢ ܠܐܟܐ ܡܟܠܚ ܠܗ ܡܝܕܥܬܐ ܕܥܦܪܐ. ܦܪܝܫܬܐ ܝܠܗ ܚܠܝܡܘܬܐ ܕܥܦܪܐ، ܥܦܪܐ ܠܐ ܝܠܗ ܚܠܝܡܐ طبقة ܕܝܗ ܓܘ ܟܠ ܦܢܝܬܐ، ܐܠܐ ܗܘܐ ܦܪܝܫܐ ܡܢ ܦܢܝܬܐ ܦܢܝܬܐ ܘܚܕܢܐ ܘܚܕܢܐ. ܒܠܟܐ ܠܐ ܙܝܕܐ ܥܠ ܚܕܟܡܐ ܦܘܕܝܬ̈ܐ ܐܘ ܚܕܟܡܐ ܡܬܪ̈ܐ ܒܓܒܢ̈ܐ ܐܚܪ̈ܢܐ. ܚܕܟܡܐ ܡܢܝܗܝ ܒܠܟܐ ܚܕܟܡܐ ܣܢܬܝܡܬܪ̈ܐ ܝܠܗ، ܘܚܕܟܡܐ ܦܢܝܬ̈ܐ ܐܚܪ̈ܢܐ ܝܠܗ ܒܡܬܪ̈ܐ. ܐܘ ܝܠܗ ܚܒܝܫܬܐ ܕܥܦܪܐ ܕܒܚܙܝܐ طبقة ܗܠ ܐܝܓܗ ܕܡܛܐ ܠܪܫܐ ܕܫܬܚܐ ܕܐܪܥܐ. ܚܘܫܒܢܐ ܝܠܗ ܥܦܪܐ ܡܢ ܡܥܠܐ ܒܘܫ ܐܢܢܩܝܐ ܕܟܡ ܡܩܪܒܐ ܠܗ ܟܝܢܐ ܕܒܪܢܫܐ. ܝܥܢܝ ܚܕ ܡܢܕܝ ܐܢܢܩܝܐ ܝܠܗ، ܚܕ ܡܥܢܝ ܐܢܢܩܝܐ ܝܠܗ ܩܐ ܚܝܘܬܐ ܕܒܪܢܫܐ ܕܟܡ ܡܩܪܒܐ ܠܗ ܟܝܢܐ ܛܠܢ. ܘܝܠܗ ܐܢܢܩܝܘܬܐ ܐܠܨܬܐ ܠܗܘܝܬܐ ܕܚܝܘܬܐ، ܘܪܒܐ ܓܗ̈ܐ ܡܬܒܝ ܒܨܘܝܐ ܠܥܦܪܐ ܒܣܕܪܐ ܕܡܝܐ ܘܗܘܐ ܡܢ ܓܒ ܐܢܢܩܝܘܬܐ ܕܝܗ. ܐܢܢܩܝܐ ܝܠܗ ܡܗܐ ܠܗܘܝܬܐ ܕܚܝܘܬܐ. ܠܐ ܗܘܐ ܥܦܪܐ، ܠܐ ܗܘܐ ܗܘܐ ܚܝܐ ܒܪܢܫܐ، ܘܠܐ ܝܥܝܬܐ ܘܠܐ ܚܝܘܬܐ. ܠܐ، ܝܥܢܝ كائنات حية ܠܐ ܡܨܝ ܬܬܚܝܐ ܗܘܐ ܕܠܐ ܐܝܬܘܬܐ ܕܥܦܪܐ. ܘܚܕܟܡܐ ܒܨܘܝܐ ܡܬܝ ܠܗ ܐܢܢܩܝܘܬܐ ܕܝܗ ܒܣܕܪܐ ܕܡܝܐ، ܐܢܢܩܝܘܬܐ ܡܢ ܡܝܐ ܘܗܘܐ. ܡܣܒܒ ܕܝܠܗ ܣܢܝܩ ܕܐܟܝ ܐܡܪܢ ܒܪܝܐ ܚܝ̈ܐ ܐܠܗ ܠܐܟܐ. ܡܢܗ ܒܪܢܫܐ. ܬܡܐ ܚܫܒܢܬܐ ܕܥܦܪܐ ܕܝܠܗ ܡܒܘܥܐ ܐܣܝܐ ܠܬܘܪܣܝܐ ܕܣܘܓܐ ܕܐܝܬܝܐ ܒܨܘܪܬܐ ܪܫܝܬܐ ܘܠܐ ܪܫܝܬܐ. ܥܦܪܐ، ܒܣ ܚܫܒܢܐ ܡܒܘܥܐ ܕܝܗܒܠ ܕܝܠܗ ܐܣܝܐ ܬܐ ܬܘܪܣܝܐ، ܬܐ ܡܐܟܘܠܬܐ ܕܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ، ܐܡܐ ܒܨܘܪܬܐ ܬܪܝܨܬܐ ܐܘ ܠܐ ܬܪܝܨܬܐ. ܒܪܢܫܐ ܐܝܟܐ ܒܙܪܥ؟ ܠܥܦܪܐ. فإذن ܬܘܪܣܝܐ ܕܝܗ ܝܠܗ، ܟܐ ܐܬܐ ܠܗ ܡܢ ܥܦܪܐ. ܕܐܟܝ ܦܝܫܠܗ ܡܬܘܪܨܐ ܥܦܪܐ؟ ܦܝܫܠܗ ܡܬܘܪܨܐ ܥܦܪܐ ܡܢ ܦܠܛܐ ܕܟܦܫܬܐ ܕܡܢܝܢܐ ܡܢ ܣܘܥܪܢܘܬܐ ܡܩܛܪ̈ܐ، عمليات معقدة ܒܪܐ ܠܗܝ، ܡܢܝܗܝ ܡܝܟܢܝܟܝ̈ܐ ܝܠܗܝ، ܡܢܝܗܝ ܟܝܡܝܝ̈ܐ ܝܠܗܝ، ܡܢܝܗܝ ܚܝܘܬܢܝ̈ܐ ܝܠܗܝ. ܐܢܝ ܣܘܥܪܢܘܬܐ ܡܘܒܪܐ ܠܗ ܦܬܦܬܐ ܕܡܠܘܐܐ ܫܘܥܝ̈ܐ ܘܫܪܝܬܝܗܝ. ܫܘܥ̈ܐ، ܫܪܫܐ ܕܥܦܪܐ ܝܠܗ ܫܘܥ̈ܐ. ܦܐ ܕܐܟܝ ܕܫܩܠ ܗܘܐ ܠܢ ܦܣܘܩܐ ܕܥܒܪܗ، ܦܣܘܩ̈ܐ ܐܚܪ̈ܢܐ، ܟܐ ܦܬܦܬܝ ܫܘܥ̈ܐ ܢܬܪ̈ܐ ܙܥܘܪ̈ܐ ܘܗܕܟ ܒܬ ܡܬܪܨܝ ܡܢܝܗܝ ܥܦܪܐ. ܘܠܐ ܒܣ ܦܬܦܬܐ ܕܡܠܘܐܐ ܫܘܥܝ̈ܐ، ܐܠܐ ܫܪܝܬܝܗܝ ܘܫܚܠܦܬܐ ܕܟܝܢܘܬܝܗܝ. ܗܠ ܕܦܝܫܠܗ ܒܬܪ ܥܒܪܬܐ ܕܙܒܢܐ ܝܪܝܟܐ ܚܫܝܚܐ ܠܪܘܝܬܐ ܕܝܥܝܬܐ، ܐܠܐ ܝܥܢܝ ܒܬܪ ܡܐ ܕܦܝܫܠܗ ܥܦܪܐ. ܥܦܪܐ ܡܢ ܡܐ ܬܪܨܐ؟ ܥܦܪܐ ܬܪܨܐ ܡܢ ܥܡ ܡܝܐ ܘܗܘܐ، ܐܝܬ ܡܝܐ ܓܘܗ، ܐܝܬ ܗܘܐ ܓܘܗ، ܐܝܬ ܡܢܝܗܝ ܕܩܬܬ̈ܐ ܚܦܪ̈ܝܐ ܘܡܠܘܐܐ ܗܕܡܝܐ، ܕܡܬܪܨܝ ܡܠܘܐܐ ܚܦܪ̈ܝܐ، ܚܕܟܡܐ ܓܗ̈ܐ ܦܠܓܐ ܕܚܒܝܫܬܐ ܕܥܦܪܐ. ܝܥܢܝ ܥܦܪܐ ܠܐ ܒܣ ܐܝܬ ܡܝܐ ܘܗܘܐ ܓܘܗ، ܐܠܐ ܐܝܬ ܓܘܗ ܕܩܬܬ̈ܐ. ܕܩܬܬ̈ܐ ܝܠܗ ܚܦܪ̈ܝܐ، ܘܡܢܝܗܝ ܗܘܝ ܡܠܘܐܐ ܗܕܡܝܐ، ܗܘܝ ܐܢܗܘ ܝܠܗ ܡܬܪܨܝ ܚܕܟܡܐ ܓܗ̈ܐ ܡܐܟ ܦܠܓܐ ܕܚܒܝܫܬܐ ܕܥܦܪܐ، ܐܢܗܘ ܝܠܗ. ܒܫܩܠܚ ܡܠܘܐܐ ܗܕܡܝܐ ܝܠܗܝ ܐܢܝ ܦܝܫܢ̈ܐ ܝܥܝܬܢܝ̈ܐ ܐܝ ܚܝܘܬܢܝ̈ܐ، ܦܝܫܝ ܩܪܝܐ ܝܕܥܝ ܫܡܐ ܕܙܒܠܐ. إذن ܡܠܘܐܐ ܗܕܡܝܐ ܝܠܗ ܡܐܝܟܐ ܐܬܝ؟ ܝܠܗ ܦܝܫܢ̈ܐ مخلفات ܕܝܥܝܬܐ ܐܘ ܚܝܘܬܐ ܣܦܝܣܐ، ܦܝܫܝ ܩܪܝܐ ܒܘܬ ܫܡܐ ܕܙܒܠܐ. ܕܐܦܢ ܒܨܘܪܐ ܝܠܗ ܙܒܠܐ ܓܘ ܥܦܪܐ ܒܨܘܪܬܐ ܓܘܢܝܬܐ، ܙܒܠܐ ܠܝܬ ܪܒܐ موجود، ܠܐ ܝܠܗ ܓܘ ܟܠ ܦܪܝܣܐ، ܓܘ ܟܠ ܥܦܪܐ، ܐܠܐ ܐܢܢܩܝܐ ܝܠܗ ܪܒܐ ܠܪܘܝܬܐ ܕܝܥܝܬܐ. ܩܕ ܙܝܕܐ ܟܗܝܢܘܬܐ ܕܥܦܪܐ. ܘܪܘܝ ܝܥܝܬܐ ܘܠܐ ܬܐ ܕܗܘܐ ܐܘܐ ܙܒܠܐ ܓܘ ܥܦܪܐ. تمام؟ ܡܛܠ ܚܒܫܬܐ ܙܒܠܐ ܝܚܒܫ ܥܠ ܐܙܘܬ ܘܟܠܣܝܘܡ ܘܦܘܣܦܘܪ ܘܦܘܬܣܝܘܡ ܘܟܒܪܝܬ. ܘܟܠܝܗܝ ܐܢܝ ܝܥܢܝ عناصر، ܐܣܛܘܟܣ̈ܐ، ܐܢܝ ܝܠܗܝ ܐܢܢܩܝ̈ܐ ܠܚܝܘܬܐ ܕܝܥܝܬܐ. ܟܠ ܚܕ ܡܢܝܗܝ ܐܝܬ ܦܘܠܚܢܐ ܕܓܢܗ. ܓܘ ܐܝܬܘܬܐ، ܡܛܠ ܐܝܬܘܬܐ ܕܓܘ ܙܒܠܐ ܒܨܘܪܬܐ ܕܦܝܫܐ ܦܫܝܛܬܐ، ܡܝܨܬܐ ܒܝܕ ܝܥܝܬܐ. ܐܢܝ ܐܣܛܘܟܣ̈ܐ ܝܠܗ موجود ܓܘ ܙܒܠܐ. موجود ܝܠܗ ܒܨܘܪܬܐ ܕܦܝܫܐ ܦܫܝܛܬܐ، ܡܝܨܬܐ، ܡܨܝ ܡܝܨܝ ܠܗ ܝܥܝܬܐ. ܡܛܠܝ ܡܝܐ ܘܗܘܐ ܓܪ ܐܢܢܩܝܐ ܒܡܛܪܣܬܐ ܕܥܦܪܐ. ܟܕ ܬܟܠܝ ܐܠܝܗܝ ܠܣܚܐ ܓܘܪܐ ܣܘܥܪܢܘܬ̈ܐ ܟܝܡܝܝ̈ܐ ܘܡܝܟܢܝܟܝ̈ܐ ܕܗܝܪܝ ܒܬܘܪܨܐ ܕܥܦܪܐ ܒܝܬܐ. ܝܥܢܝ ܡܝܐ ܘܗܘܐ ܝܠܗ ܐܢܢܩܝ̈ܐ ܓܘ ܬܪܨܬܐ ܕܥܦܪܐ. ܒܣܒܒ ܣܗܡܐ ܓܘܪܐ ܡܢ ܣܘܥܪܢܘܬ̈ܐ ܐܢ ܕܝܠܗ ܟܝܡܝܝ̈ܐ ܘܡܢ ܕܝܠܗ ܡܝܟܢܝܟܝ̈ܐ ܝܟܠܝ ܠܡܝܐ ܘܗܘܐ ܩܐ ܬܪܨܬܐ ܕܥܦܪܐ. ܐܝܟ ܛܘܦܣܐ، ܡܝܐ ܐܢܢܩܝܐ ܝܠܗܝ ܒܥܦܪܐ ܡܛܠ ܝܠܗܝ ܡܨܥܬ ܬܪܨܝ ܓܘܝܗܝ ܫܪܝܐ ܬܘܪܣܝܐ ܡܛܝܒܐ ܩܐ ܡܝܨܬܐ ܕܝ ܫܪܫܐ ܕܝܥܝܬܐ. ܐܢ ܠܐ ܗܘܝܐ ܡܝܐ، ܠܐ ܡܨܝ ܗܘܐ ܝܥܝܬܐ ܬܕ ܡܝܨܝ ܗܘܐ ܐܢܝ ܫܪܝܐ ܬܘܪܣܝܐ. ܐܢܝ ܕܝܬ ܓܘܝܗܝ. فإذا ܡܝܐ ܝܠܗ ܐܘ ܡܨܥܬ، ܐܘ وسط ܬܕ ܬܪܨܝ ܓܘܝܗܝ ܫܪܝܐ ܬܘܪܣܝܐ، محاليل غذائية ܕܝܠܗܝ ܒܬ ܦܝܫܝ ܫܪܝܐ، ܗܝܓܗ ܒܬ ܝܡܨܝ ܐܢܝ ܝܥܝܬܐ ܒܝܕ ܘܪܝܕܐ ܕܝܗ، ܫܪܫܐ ܕܝܗ ܩܕ ܡܝܨܝ ܠܗܝ. ܒܘܫ ܪܒܐ ܐܘ ܪܒܐ ܦܝܫܝ ܚܙܝܐ ܡܝܐ ܓܘ ܥܦܪܐ ܒܐܣܟܡܐ ܕܚܠܒܐ رقيقة. ܝܥܢܝ أغشية رقيقة ܗܘܝ ܡܝܐ، ܘܟܪܟܝ ܒܕܩܬܬ̈ܐ ܚܦܪ̈ܝܐ، بالجزيئات المعدنية ܕܝܬ ܓܘ ܚܦܪܐ، ܕܝܠܗ ܓܘ ܥܦܪܐ. ܡܛܪܨܝ ܩܠܦܐ ܚܕܪܝ. ܡܝܐ عادة ܚܙܝ ܠܗ، ܦܝܫܝ ܚܙܝܐ ܒܪܒܐ ܓܗ̈ܐ ܐܣܟܡܐ ܕܚܠܒܐ رقيقة، ܒܬ ܐܢܐ ܚܢܐ ܡܚ شكل أغشية رقيقة، ܝܥܢܝ ܚܕܟܡܐ رقيقة ܗܘܝ، ܟܪܟܝ ܓܘ ܕܩܬܬ̈ܐ ܚܦܪ̈ܝܐ ܡܛܪܨܝ ܩܠܦܐ ܚܕܪܝ ܗܘܝ. ܚܘܕܪܢܐ ܕܐܢܝ ܕܩܬܬ̈ܐ ܚܦܪ̈ܝܐ. ܐܠܐ ܗܘܐ ܕܡܠܐ ܠܣܦܝܩܘܬܐ ܕܐܝܬ ܒܝܢ ܕܩܬܬ̈ܐ ܡܠܘܐܐ ܚܦܪ̈ܝܐ، ܘܠܐ ܓܘܗ ܒܝܢܬܝܗܝ ܗܘܐ. ܝܥܢܝ ܗܘܐ ܐܢܢܩܝܐ ܝܠܗ ܣܒܒ ܕܡܠܐ ܣܦܝܩܘܬܐ ܕܝܠܗ ܒܝܢ ܕܩܬܬ̈ܐ ܕܐܢܝ ܡܠܘܐܐ ܚܦܪ̈ܝܐ. ܒܫܩܠܚ ܡܢ ܕܐܢܝ ܗܘܐ، ܐܘ ܡܢ ܕܐܢܝ ܗܘܦܐ، أكسجين. أكسجين ܝܠܗ ܐܢܢܩܝܐ ܒܣܘܥܪܢܘܬܐ ܕܐܟܣܕܬܐ ܕܡܠܘܐܐ ܚܦܪܝܐ. أكسجين ܝܠܗ ܐܢܢܩܝܐ ܬܡܐ ܕܒܪܝܐ ܣܘܥܪܢܘܬܐ ܕܐܟܣܕܬܐ ܕܡܠܘܐܐ. ܝܥܢܝ ܬܕ ܫܪܐ، ܬܕ ܒܪܝ عمليات ܕܐܟܣܕܬܐ ܕمواد ܕܝܠܗ ܚܦܪܐ، ܝܥܢܝ. ܘܢܫܡܬܐ ܕܫܪܫܐ ܕܝܥܝܬܐ. ܬܕ ܡܨܝ ܫܪܫܐ ܕܝܥܝܬܐ، ܘܪܝܕܐ ܕܝܗ ܬܕ ܢܫܡܬܐ ܕܦܘܚܐ، أكسجين. ܐܠܐ ܬܪܝܢܐ ܐܟܣܝܕ ܟܪܒܘܢ، ܬܡܐ ܝܠܗ ܐܢܢܩܝܐ ܓܘ ܥܦܪܐ ܠܡܛܪܣܬܐ ܕܫܪܝܐ ܬܘܪܣܝܐ. ܬܕ ܒܪܝ ܫܪܝܐ، محاليل غذائية. ܐܙܘܬ ܡܫܚܠܦ، ܐܙܘܬ ܒܝܬ ܡܫܚܠܦ ܦܐܫ ܬܘܪܣܝܐ ܕܝܥܝܬܐ. ܡܨܥܝܘܬܐ ܕܡܬ ܩܝܡܐ ܒܝܗ ܚܕܟܡܐ ܐܫܬ ܒܟܬܝܪܝܐ. ܒܟܬܝܪܝܐ ܡܫܚܠܦܝ ܠܗ ܐܙܘܬ ܥܒܕܝ ܠܗ ܬܘܪܣܝܐ ܩܐ ܝܥܝܬܐ. ܐܢܐ ܝܗܘܐ ܡܢܕܝ ܕܝܠܗ ܚܒܝܫܐ ܓܘ ܥܦܪܐ. ܡܢ ܗܘܐ ܕܝܠܗ ܐܢܢܩܝܐ ܩܐ ܥܦܪܐ ܘܬܐ ܝܥܝܬܐ. ܟܡܝܘܬܐ ܕܡܝܐ ܘܗܘܐ ܚܠܦܝ ܓܘ ܥܦܪܐ ܡܢ ܕܘܟܬܐ ܠܚܪܬܐ، ܠܦܘܬ ܬܪܝ ܥܒܘܕ̈ܐ. ܟܡܝܘܬܐ ܕܡܝܐ ܘܗܘܐ ܓܘ ܥܦܪܐ ܚܠܦܝ ܡܢ ܕܘܟܬܐ ܠܚܪܬܐ ܠܦܘܬ ܬܪܝ ܥܒܘܕ̈ܐ. ܡܢܕܝ ܩܕܡܝܐ ܝܠܗ ܐܝܟܢܝܘܬܐ ܕܡܘܙܓܐ، ܐܝܟܢܝܘܬܐ ܕܡܘܙܓܐ ܘܟܝܢܘܬܐ ܕܥܦܪܐ ܡܢ ܟܪܚܙܝܘܬܐ ܘܚܫܝܚܘܬܐ ܠܥܒܪܬܐ ܓܘܗ. ܘܡܛܪܣܝ ܡܝܐ ܘܗܘܐ ܓܘ ܐܝܟܢܝܘܬܐ ܚܫܝܚܐ ܐܝܟ ܦܠܓܐ ܕܥܦܪܐ. ܡܢܕܝ ܩܕܡܝܐ ܕܪܢ ܠܗ ܚܢܐ. ܐܢ ܥܒܘܕܐ ܩܕܡܝܐ ܝܠܗ ܐܝܟܢܝܘܬܐ ܕܡܘܙܓܐ، ܕܬܪܝ ܟܝܢܘܬܐ ܕܥܦܪܐ. فإذا ܟܡܝܘܬܐ ܕܡܝܐ ܘܗܘܐ ܓܘ ܥܦܪܐ ܟܠܝܬܐ ܝܠܗ ܠܐܢ ܬܪܝ ܡܢܕܝܢ̈ܐ. ܐܝܟܢܝܘܬܐ ܕܡܘܙܓܐ، أحوال مناخ ܡܐ ܝܠܗ، ܘܕܬܪܝ ܟܝܢܘܬܐ ܕܥܦܪܐ. ܒܬ ܒܨܕܩ ܒܬ ܐܬܚ ܫܩܠܚ ܠܗ ܒܬܪ ܚܢܟܝ ܕܐܟܝ ܝܠܗ ܗܘܐ ܥܦܪܐ. ܣܒܒ ܐܝܬ ܥܦܪܐ ܝܗܘܐ ܚܙܝܐ ܓܘܗ ܘܚܫܝܚܐ ܝܠܗ ܠܥܒܪܬܐ ܓܘܗ. ܘܦܘܚܐ ܕܐܟܝ ܕܐܡܪܢ، ܘܗܘܐ، ܡܝܐ ܘܗܘܐ ܬܪܨܝ ܡܚܝܟܢܘܬ ܓܘ ܥܦܪܐ، ܡܐܟ ܦܠܓܐ ܕܥܦܪܐ ܗܘܝ. ܝܥܢܝ ܥܩܪܐ ܕܝܗܝ ܡܐܟ ܦܠܓܐ ܕܥܦܪܐ ܝܠܗ. ܥܦܪܐ ܬܟܐ ܠܩܘܝܡܐ ܕܝܗ ܥܠ ܥܩܪܐ ܕܕܩܬܬ̈ܐ ܚܦܪ̈ܝܐ، جزيئات المعدنية ܕܝ ܬܪܨ ܡܢܗ ܥܦܪܐ. ܟܕ ܗܘܐ ܒܝܢ ܥܦܪܐ ܒܣܩܝܐ ܚܪܘܣܐ ܘܥܦܪܐ ܨܠܨܠܝܐ ܪܟܝܟܐ ܪܒܐ. ܟܘ ܦܢܝܬܐ ܕܥܦܪܐ ܕܝ ܗܘܐ ܓܘܗ، ܥܦܪܐ ܓܘܗ ܗܘܐ ܒܣܩܝܐ، ܗܘܐ حصو ܓܘܗ، ܝܥܢܝ ܡܐܟ ܫܟܠܐ ܒܣܩ ܓܘܗ. ܗܘܐ ܚܪܘܣܐ، خشن ܝܥܢܝ ܗܘܐ، ܘܥܦܪܐ ܨܠܨܠܝܬܐ ܒܗܘܐ ܪܟܝܟܐ ܪܒܐ. ܪܟܝܟܐ ܪܒܐ. ܐܝܒܢ ܡܫܢܚ ܠܗ ܥܦܪܐ ܒܨܘܪܬܐ ܓܘܢܝܬܐ ܠܬܪܝ ܐܕܫ̈ܐ. ܐܝܠܗ ܐܡܪܝ ܠܗ ܥܦܪܐ ܕܘܟܬܢܝܐ ܘܥܦܪܐ ܡܫܘܢܝܐ. ܩܡ ܕܐܬܚ ܠܒܥܘܕܝܐ. ܥܦܪܐ ܕܘܟܬܢܝܐ ܝܠܗ ܗܘ ܥܦܪܐ ܕܦܝܫܐ ܝܠܗ ܫܩܝܠܐ ܡܢ ܝܕ ܫܘܥܐ ܕܣܡܚ ܐܠܗ ܚܕ ܪܫܐ. ܕܐܟܝ ܕܐܡܪܢ ܩܡ ܚܢܟܝ، ܐܕܫܐ ܕܥܦܪܐ ܡܐ ܝܠܗ؟ ܡܢ ܫܘܥܐ. فإذن ܥܦܪܐ ܕܘܟܬܢܝܐ ܝܠܗ ܕܝܠܗ ܗܪ ܓܘ ܕܗܝ ܦܢܝܬܐ، ܓܘ ܕܗܝ ܕܘܟܬܐ، ܕܝܠܗ ܡܬܘܪܨܐ ܡܢ ܝܕ ܫܘܥܐ، ܕܐܟܝ ܕܐܡܪܢ ܒܪܐ ܠܗ ܦܬܦܬܐ ܓܘܗ، ܘܒܪܐ ܠܗ، ܝܥܢܝ ܕܫܪܐ ܠܗ ܐܢܝ ܫܘܥܐ ܦܬܦܬܐ، ܘܗܕܟ ܬܪܨ ܠܗ ܥܦܪܐ. ܐܠܐ ܚܠܦ ܥܦܪܐ ܕܘܟܬܢܝܐ ܒܚܠܦܬܐ ܕܪܘܟܒܐ ܓܝܘܠܘܓܝܐ ܫܘܥܐ. ܥܦܪܐ ܕܘܟܬܢܝܐ ܠܐ ܝܠܗ ܚܕ ܐܣܟܝܡܐ، ܚܕ ܫܟܠܐ. ܐܠܐ ܝܚܠܦ ܒܚܠܦܬܐ ܕܪܘܟܒܐ ܓܝܘܠܘܓܝܐ ܕܫܘܥܐ، تركيب جيولوجي ܕܫܘܥܐ ܝܥܢܝ. ܐܝܟ ܛܘܦܣܐ، ܫܘܥܐ ܟܠܫܝܐ، ܐܢ ܫܪܐ ܠܗ ܦܝܫ ܬܪܝܨܐ ܡܢܗ ܥܦܪܐ ܪܡܠܝܐ. ܐܢ ܒܪܐ ܠܗ تحلل ܓܘܗ، ܫܘܥܐ ܟܠܫܝܐ، ܐܢ ܫܪܐ ܠܗ ܒܬ ܒܪܐ ܡܢܗ ܥܦܪܐ ܪܡܠܝܐ ܘܗܕܟܐ. ܘܟܠ ܚܕ ܡܢ ܐܕܫ̈ܐ، ܝܥܢܝ ܕܥܦܪܐ. ܐܠܐ ܥܦܪܐ ܡܫܘܢܝܐ، ܝܥܢܝ المنقولة، ܡܐܝܟܐ ܐܬܝܐ ܗܘܐ؟ ܡܢ ܫܡܗ ܦܐܫ ܡܫܘܢܝܐ ܒܡܨܥܝܘܬܐ ܕܡܝܐ ܐܘ ܦܘܚܐ ܐܘ ܓܠܝܕܐ، ܡܢ ܦܢܝܬܐ ܕܡܛܪܨܬܐ، ܐܝܟܐ ܕܝܘܡ ܬܘܪܨܐ ܡܫܢܝ ܠܗ ܠܕܘܟܬܐ ܕܐܗܐ ܕܝܠܗ ܓܘܗ ܘܗܐ ܫܝܬܐ. ܡܢ ܐܕܫ̈ܐ، ܡܢ ܛܘܦܣ̈ܐ ܕܥܦܪܐ ܡܫܘܢܝܐ، ܐܢܝ ܝܠܗ. ܥܦܪܐ ܩܕܡܝܐ ܝܠܗ ܥܦܪܐ ܫܦܥܝܐ ܝܢ ܕܐܡܪܝ ܠܗ ܫܥܝܢܝܐ، غريان، طينايا. ܗܘ ܕܟܡ ܫܢܝ ܠܗ ܢܗܪ̈ܐ، ܡܪܓܠ ܠܗ ܓܘ ܡܓܪܝܐ ܬܚܬܝܐ، ܡܬܘܪܨ ܠܗ ܡܦܝܫ ܠܗ ܡܫܡܗܐ ܕܫܝܬܐ ܪܓܠܝܬܐ. ܡܐܟ ܥܦܪܐ ܕܬܝܡܢ ܕܥܝܪܩ، ܡܢ ܐܢܢܩܝ ܕܝܠܝܬܐ ܕܝܗ ܝܠܗ ܪܟܝܟܐ، ܚܕ، ܡܢ ܐܢܢܩܝܐ ܕܥܦܪܐ ܫܦܥܝܐ ܘܫܥܝܢܝܐ ܝܠܗ ܪܟܝܟܐ، ܐܦ ܓܘ طبقة ܬܚܬܝܐ، ܘܬܪܝ ܝܠܗ ܦܫܝܛܐ ܕܟܪܒܐ، ܘܕܬܠܬܐ ܝܠܗ ܥܬܝܪܐ ܒܡܠܘܐܐ ܬܘܪܣܝܐ ܐܢܢܩܝܐ ܠܥܕܬܐ. ܕܐܢ ܐܚܪܢܐ ܝܠܗ، ܡܐܝܟܐ ܐܬܐ ܠܗ ܥܦܪܐ، ܡܐܝܟܐ ܡܫܘܢܝܐ ܝܠܗ، ܦܝܫ ܡܫܘܢܝܐ ܒܐܘܪܚܐ ܕܢܗܪ̈ܐ، ܕܟܡ ܡܫܢܝ ܠܗ ܡܢܝܗܝ، ܘܟܡ ܪܓܠܝ ܠܗ ܓܘ ܡܓܪܝܐ ܕܝܗ ܬܚܬܝܐ، مجرى ܕܝܗ السفلي. ܘܗܕܟ ܡܬܘܪܨ ܠܗ ܡܐ ܕܦܝܫܝ ܩܪܝܐ ܒܕܫܝܬܐ ܪܓܠܝܐ، ܝܥܢܝ سهل رسوب ܡܐܟ ܝܠܗ ܓܘ ܬܝܡܢ ܕܥܝܪܩ. ܥܦܪܐ ܬܪܝܢܐ ܡܢ ܐܕܫ̈ܐ ܕܥܦܪܐ ܡܫܘܢܝܐ ܝܠܗ ܥܦܪܐ ܗܘܝܐ، الهوائي. ܡܢ ܫܡܗ ܕܐܟܝ ܦܝܫܐ ܡܫܘܢܝܐ، ܩܡ ܫܢܝ ܠܗ ܦܘܚܐ، ܡܪܘܓܠ ܠܗ ܒܫܘܦܐ ܗܫܝܐ، ܫܘܦܐ ܗܫܝܬܐ. ܒܝܕ ܕܘܟܬܐ ܕܝܠܗ ܐܕܝܘܡ ܝܘܡܐ. ܡܬܘܪܨܐ ܝܠܗ ܥܝܕܐܝܬ ܐܘ ܥܦܪܐ ܡܢ ܕܩܬܬ̈ܐ، ܕܩܝܩܬ̈ܐ ܪܒܐ، ܡܢ ذرات، ܡܢ جزيئات ܪܒܐ ܙܥܘܪ̈ܐ، ܘܦܝܫܝ ܩܪܝܐ ܐܘ ܦܝܫܝ ܡܫܡܗܐ ܒܥܦܪܐ ܠܘܣܝܐ. ܥܦܪܐ ܠܘܣܝܐ. ܡܢ ܦܢܝܬ̈ܐ ܡܫܡܗܐ ܓܘ ܕܐܘ ܥܦܪܐ ܝܠܗ ܓܪܒܝܐ ܕܡܥܪܒܐ ܨܝܢ، ܘܕܫܬܝܬ̈ܐ ܕܡܢܫܘܪܝܐ، ܕܝܠܗ ܗܡ ܓܘ ܡܕܢܚܐ ܕܨܝܢ، ܡܕܢܚܐ ܕܨܝܢ ܡܢܫܘܪܝܐ، ܗܡ ܬܢ ܕܘܟܬܐ ܐܚܪܬܐ ܝܠܗ ܬܝܡܢܐ ܕܪܘܣܝܐ. ܚܘܫܒܢ ܠܗ ܐܘ ܥܦܪܐ ܡܢ ܐܕܫ̈ܐ ܒܘܫ ܛܒ̈ܐ ܚܫܝܚܐ ܠܬܦܪܝܬܐ ܙܪܥܬܢܝܬܐ، ܡܣܒܒ ܒܫܬܐ ܫܬܐ ܟܡ ܫܚܠܦ. ܦܝ ܗܘܐ ܒܘܫ ܚܫܝܚܐ ܠܙܪܥܬܐ. ܐܝܬܢ ܥܦܪܐ ܐܚܪܝܐ ܡܢ ܐܕܫ̈ܐ ܕܥܦܪܐ ܡܫܘܢܝܐ ܝܠܗ ܓܪܝܕܝܐ. ܝܠܗ ܕܦܐܫ ܡܫܘܢܝܐ ܠܕܘܟܢ̈ܐ ܗܫܝܐ ܡܢ ܡܐ؟ ܦܠܛܐ ܕܙܘܥܐ ܕܓܠܝܕܐ ܢܝܚܐ ܒܙܒܢܐ ܓܠܝܕܝܐ، ܣܒܒ ܬܠܓܐ ܟܡ ܓܪܦܝ ܠܗ ܥܡܝܗܝ ܡܢ ܕܘܟܢ̈ܐ ܕܝܗܝ ܦܬܐ ܕܫܘܥܐ ܕܦܪܣ ܠܗ ܒܬܪ ܒܫܪܬܐ ܕܓܠܝܕܐ. ܝܥܢܝ ܟܡ ܫܢܝ ܠܗ ܡܢܝܗܝ ܕܗܘܝ ܗܘܐ، ܟܡ ܦܬܦܬܝ ܠܗ ܫܘܥܐ، ܘܟܡ ܫܢܝ ܠܗ ܡܢܝܗܝ، ܘܗܕܟ ܦܪܣ ܠܗ ܒܬܪ ܒܫܪܬܐ ܕܓܠܝܕܐ ܓܘ ܦܢܝܬܐ ܕܝܠܗ موجود ܐܕܝܘܡ ܝܘܡܐ. ܟܡ ܦܬܦܬܝ ܠܗ ܥܡ ܫܘܚܝܬ̈ܐ ܪܘܝܚ̈ܐ، ܘܟܡ ܟܣܝ ܠܗ ܦܪܝܫܐܝܬ ܒܓܪܒܝܐ ܕܝܘܪܘܦ، ܕܝܠܗ ܦܢܝܬܐ ܩܪܝܪܐ، ܕܐܝܬ ܬܠܓܐ ܓܘܗ، ܘܐܡܪܝܟܐ ܓܪܒܝܝܬܐ. ܘܐܝܬܢ ܐܕܫ̈ܐ ܐܚܪ̈ܢܐ ܐܘ ܛܘܦܣ̈ܐ ܐܚܪ̈ܢܐ ܡܢ ܥܦܪܐ، ܥܦܪܐ ܝܡܝܐ ܐܡܪܝ ܠܗ، ܒܐܘܪܚܐ ܕܡܝܐ، ܠܦܐ ܕܝܡܐ ܦܝܫ ܡܫܘܢܝܐ ܠܡܪܙܢ̈ܐ، ܘܥܦܪܐ ܝܡܬܢܝܐ، البحرية. ܒܬܪ ܗܕܟ ܒܬ ܕܪܫܐ ܐܚܪܢܐ ܒܬ ܫܩܠܚ ܕܝܠܝܬ̈ܐ ܕܥܦܪܐ ܛܒܐ.